तृतीय स्थान। चतुर्थ स्थान हूँ जीव हत्या, प्रथम स्थान है जुआ, द्वितीय स्थान हूँ नारी, तृतीय स्थान हूँ निशा कारबार, चतुर्थ स्थान हूँ जीव हत्या। ए ज्ञानीगुणी मंडली राजा परीक्षित कलिजुगर लोक मान उपदेश देले, रे कलिजुगर मनीष जीव हत्या करिब नाही कि जीव हत्या हेउतिबा स्थान को जीव नाही। कहीं तत्वबोधिनी मालिकार नाम है तत्वबोधिनी। कौन लिखिले कहले खाइबे अखाद्य मनुष्य माने मरिबे थोके होइण अज्ञाने, मरिबे थोके होइण अज्ञाने, मरिबे थोके होइण अज्ञाने। बोले खाइबे अखाद्य मनुष्य माने मरिबे थोके होइण अज्ञान। कलिजुगरे अच्युतानंद महापुरुष मालिकारे लिखिदेले, मालिकार नाम है तत्वबोधिनी। कलिजुगर लोक मैंने अखाद्य मान खाइबे आउ मरिबे थोके होइण अज्ञान। अज्ञानता जो ज्ञान नथिबो अज्ञान बसत अखाद्य मान खाइबे, जहाँ मनीषर खाद्य नुहे। ये ज्ञानी गुणी मंडली श्रद्धेय जाने आमर मेरुदंड देखो केमिति पशु मानकर बाघ हेउ बा भालू हेउ बा कौन मांसाशी प्राणी हूँ तांकर शारीरिक गठन केमिति देखंतु। बाघ भालुंकर दांत मुनिया मुनिया, तांकर नख मुनिया मुनिया नुहे, तांकर पाकस्थलीर आकार मध्य एभली जे जे मांस भली से भली खाद्य को से माने पचई हजम करि परिबे। जदि विज्ञानर आधार रे आमे देखिबा ताहले आमर पाकस्थलीर गठन एभली नुहे जे मांस भली खाद्य को आमे पचई हजम शीघ्र करि परिबा। 2-3 दिन खंडे लगी जीव समय विज्ञान ये सिद्धांत देइछन। तेणु एतर पूर्ण रूप आप देखु बाह्य रूप देखिले आमर दांत गाई गोरुंर दांत जमी आम दांत सेमितिया, गाई गोरु जमी पा पियंती आम सेमती पा पियंती, बिलेई कुकुर बाघ चाटी चाटिकी जीभ साहाय्य पा पियंती, आम सेमती पियंती ना। तेणु प्रकृति सूचई देला तू हेउचु शाकाहारी प्राणी। रे मनीष तू शाकाहारी प्राणी, मांसाशी नुह। अनंत गोई रे हरिदास महापुरुष लिखिले, मालिकार नाम है अनंत गोई। कहले दया भाव छाड़ी जेओ जीव हत्या करे बाबो, जीव हत्या करे एमाने नरके पड़ंती जानंत काले बाबो, जानंत काले। बोलिए महापुरुष हरिदास की ज्ञानी गुणी मंडली सथी जाने। ये हला चतुर्थ स्थान है कौन ना जीव हत्या। बोले दया भाव छाड़ी जो जीव हत्या करे एमाने नरके पड़ती जान अंत काले। आपण आमको प्रश्न करि पारंती नरक कौन गोटी 18 खंड पुराण रही। महामुनि व्यास 18 खंड पुराण रचना कर 18 खंड पुराण भितर गोटे पुराणर नाम है ब्रह्मवैवर्त पुराण। ये ब्रह्मवैवर्त पुराण रे कौन विषय वस्तु लिखा अछि, कौ विषय आलोचना होईची ना क्यों पाप कले क्यों नरक गामी ये जीवात्मा हुई, ये कथा ब्रह्मवैवर्त पुराण रे लिखा अछि। तेणु अनेक नरक रही, तामस नरक, मानधाता नरक, रौरव नरक, कुंभीपाक नरक। ई नरक गुड़िक भितर कुंभीपाक नरक हूँ गोटे। कौ पाप कले कुंभीपाक नरक ये जीवात्मा भोग करे ना जीवहत्या जनित पाप कले ये जीवात्मा कुंभीपाक नरक भोग करे बोली ये कथा ब्रह्मवैवर्त पुराण लिखा अछि। तेणु सीधि महापुरुष अति बड़ी जगन्नाथ दास भागवत लिखिले कौन कहले, जीवे जार दया नहीं रे उद्धव, उद्धव चंडालटी से ही रे उद्धव राधे गोविंद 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 हे उद्धव पदुगाळुची मकरंद हे उद्धव। इरे जीवटारे यार दया नाई उद्धव रे सेटा मनीष नुह से हूँ चंडाल सहित समान बोली भागवत लिखा है। तेणु से महर्षि मनु लिखिले गोटे श्लोक। कौन महर्षि मनु लिखिले ना अनुमंता विषसिता निहंता
କ୍ରୟ ବିକ୍ରୟୀ ସଂସ୍କାର ପାପ ହର୍ତ୍ତା ଚ ଖାଦଶ୍ଚିତୋ ଘାତକ। କ'ଣ ୟାର ଅର୍ଥ? ଏଇ ଯେଉଁ ଶ୍ଲୋକଟି ଆମେ ମହର୍ଷି ମନୁ ଲେଖିଲେ, ଆମେ ଆଲୋଚନା କଲେ, ପଢ଼ିଲେ, ଏ ଶ୍ଲୋକଟିର ଅର୍ଥ କ'ଣ ଶୁଣି ନିଅନ୍ତୁ। କହିଲେ ଜୀବ ହତ୍ୟା ଜନିତ ପାପରେ 8 ଜଣ ହେଉଛନ୍ତି ଦାୟୀ। କିଏ କିଏ ଦାୟୀ? ନା ପ୍ରଥମେ ପଶୁ ବଧ ପାଇଁ ଯିଏ ସମ୍ମତି ପ୍ରଦାନ କରେ। ଦ୍ୱିତୀୟ ହେଲା କିଏ ଦାୟୀ? ନା ଯିଏ ପଶୁକୁ କାଟୁଥିବା ବ୍ୟକ୍ତି। ତୃତୀୟ ଦାୟୀ କିଏ? ନା ପଶୁକୁ ମରିବାର ଦେଖୁଥିବା ବ୍ୟକ୍ତି। ପଣ୍ଡିତ ଶ୍ରୀରାମ ଶର୍ମା ଆଚାର୍ଯ୍ୟ ଅକଳ ବିଶ୍ୱ ଗାୟତ୍ରୀ ପରିବାର ଗୁରୁ ମୋ ଗୁରୁଦେବ ଲେଖିଲେ ଯେ ଅନ୍ୟାୟ କରିବା ଅପେକ୍ଷା ଅନ୍ୟାୟ ହେଇ ଯିଏ ଚୁପ୍ ହେଇ ରହେ, ଅନ୍ୟାୟ ଦେଖି ଯିଏ ଚୁପ୍ ହେଇ ରହେ, ସେ ତାଠାରୁ ବଡ଼ ପାପୀ। ତେଣୁ ଚତୁର୍ଥ ଦୋଷୀ କିଏ? ନା ମାରିବା ପାଇଁ ଯିଏ ନେଉଥିବା ବ୍ୟକ୍ତି। ପଞ୍ଚମ ଦୋଷୀ କିଏ? ବିକ୍ରି କରୁଥିବା ବ୍ୟକ୍ତି। 6 ନମ୍ବର ଦୋଷୀ କିଏ? ରାନ୍ଧୁଥିବା ଦୋଷୀ ବ୍ୟକ୍ତି। 7 ନମ୍ବର ଦୋଷୀ କିଏ? ପରସୁଥିବା ବ୍ୟକ୍ତି। 8 ନମ୍ବର ଦୋଷୀ କିଏ? ଖାଉଥିବା ମଣିଷ ବା ବ୍ୟକ୍ତି। ଏ 8 ଜଣ ଜୀବ ହତ୍ୟା ଜନିତ ପାପରେ ଭାଗିଦାରୀ ବୋଲି ଇଏ କଥା ମହର୍ଷି ମନ୍ୟୁ ଲେଖିଦେଇ ଯାଇଛନ୍ତି କଳିଯୁଗର ଲୋକମାନଙ୍କୁ ଉପଦେଶ ଦେଇ। ତେଣୁ ଅଚ୍ୟୁତାନନ୍ଦ ମହାପୁରୁଷ ମାଳିକାରେ ଲେଖିଲେ, କହିଲେ ନିରାମିଷ ହୋଇ ଯେଉଁ ଜନ ଥିବ ସତ୍ୟ ଯୁଗ ସେ ଦେଖିବ। ସତ୍ୟ ଯୁଗକୁ ରହିବେ ନିରାମିଷ। ଅଭ୍ୟାସ କରିବା, ଅଭ୍ୟାସ ଧୀରେ ଧୀରେ କରିବା, ସବୁ ବାରେ ଅଭ୍ୟାସ କରିବା। ଏହି ଜ୍ଞାନୀ ଗୁଣୀ ମଣ୍ଡଳୀ ହେଲା ଚତୁର୍ଥ ସ୍ଥାନ। ପଞ୍ଚମ ସ୍ଥାନ ହେଉଛି କ'ଣ? କଳିର ସ୍ଥାନ, ସେ ହେଉଛି ସୁବର୍ଣ୍ଣ ବାଧନ। ଭଗବାନ କୃଷ୍ଣ ଗୀତାରେ କହିଲେ, ରେ ଅର୍ଜୁନ ମୁଁ ହେଉଛି ଧାତୁ ନାମ ଅସ୍ମିନି କାଞ୍ଚନମ। ମୁଁ ଧାତୁ ଭିତରେ ହେଉଛି ସୁନା। ନୁହେଁ, ସୁନା ହେଉଛି ସବୁଠାରୁ ସଂସାର ମୂଲ୍ୟବାନ। ଆମେ ଯତ୍ନରେ ତାକୁ ରଖନ୍ତି। ଆଜି କଳିଯୁଗର ଲୋକମାନେ ଆଜି ସୁନା ପ୍ରତି ବେଶୀ ମୋହଗ୍ରସ୍ତ ହେବେ ବୋଲି 600 ବର୍ଷ ତଳେ ଅଚ୍ୟୁତାନନ୍ଦ ମହାପୁରୁଷ କାଗଜ କଲମ ନଥିଲା, ତାଳପତ୍ର ଲେଖନେ ଲେଖି ଦେଇଥିଲେ। ଏ ପ୍ରତି ଯେଉଁଟା ବେଶୀ ମୂଲ୍ୟବାନ ତା ପ୍ରତି ବେଶୀ ମୋହଗ୍ରସ୍ତ ହେବେ। ଆଜି ସମାଜରେ ହେଇନାହାନ୍ତି କି? କିନ୍ତୁ ମହାପୁରୁଷ ଶିଶୁ ଅନନ୍ତ ମାଳିକାର ନାମ ହେଲା ପୋଟା ମଡ଼ାଣ ଲେଖିଲେ। ଏ ସୁନା ଜାଗାରେ କଳିର ହେଉଛି ପଞ୍ଚମ ସ୍ଥାନ। ତେଣୁ କ'ଣ କରିବ ତୁମେ ଆଗକୁ ଦେଖିବ। ଶିଶୁ ଅନନ୍ତ ଲେଖିଲେ, ଟଙ୍କା ସୁନା ପରେ ଶ୍ୱାନ ମୁତୁ ଥିବ, ଶ୍ୱାନ ନ ହୋଇବେ ନାଶ, ଶ୍ୱାନ ନ ହୋଇବେ ନାଶ ହେ ସୁଜନେ, ଶ୍ୱାନ ନ ହୋଇବେ ନାଶ। ଅହନ୍ତି ଅନନ୍ତ ବ୍ରହ୍ମ ଜ୍ଞାନ ବାଣୀ, ଶୁଣ ତୋରେ ବ୍ରଜ ସୂତ, ଶୁଣ ସୁଜନେ ଗୁଣୀ ବେଳ କାଳ ଆସିଲାଣି ହେ ଶୁଣ ସୁଜନେ ଗୁଣୀ। ମାଳିକାର ନାମ ହେଲା ପୋଟା ମଡ଼ାଣ। ଶିଶୁ ଅନନ୍ତାକୁ ଲେଖିଛନ୍ତି। ଶିଷ୍ୟ ବାରଙ୍ଗ ଆଗରେ କହିଲେ, ଯେଉଁ ସୁନା ଧନ ପ୍ରତି କଳିଯୁଗର ମଣିଷ ଏତେ ମୋହଗ୍ରସ୍ତ ହେଉଛି, ରାଜା ପରୀକ୍ଷିତ ନିଷିଦ୍ଧ ବାରଣ କଲେ। ସୁନା ଧନ ସମ୍ପତ୍ତି ପ୍ରତି ହଁ ଆବଶ୍ୟକତା ରହିଛି, ଯେତିକି ଚଳିବା ଦରକାର, ଯେତିକି ଆବଶ୍ୟକ ସେତିକି ଆମେ ସଞ୍ଚୟ କରିବା। ମହୁମାଛି ଭଳି ସଂଗ୍ରହ କରିବା, ପୁଣି ଦେଖିଲା ବେଳକୁ ତାକୁ ଶିକାରୀ ଆସିକି ନେଇଯିବ, ଲାଭ କ'ଣ? ତେଣୁ ସେଇଥିପାଇଁ ବିତ୍ତେଷଣା କଲେ ଧନ ସମ୍ପତ୍ତି ପ୍ରତି ମୋହଗ୍ରସ୍ତ ହୁଅ ନାହିଁ। ଏଇ କଥାକୁ ବୁଝେଇଛନ୍ତି କିଏ? ନା ଆପଣ ଜାଣିଥିବେ ଭାଗବତରେ ଯେଉଁ ପ୍ରସଙ୍ଗ ରହିଛି ଅବଧୂତଙ୍କ 24 ଗୁରୁ ଭିତରୁ ମହୁମାଛିକି ସେ ଗୁରୁ କରିଥିଲେ, ସେ ହେଉଛନ୍ତି ବୁଝେଇ ଦେଇଛନ୍ତି ଆସକ୍ତି ହୁଅ ନାହିଁ। ତେଣୁ ଏହି ଜ୍ଞାନୀ ଗୁଣୀ ମଣ୍ଡଳୀ ରାଜା ପରୀକ୍ଷିତ କଳିକିଏ ସୁବର୍ଣ୍ଣ ଧନରେ ସ୍ଥାନ ଦେଇଛନ୍ତି। ଆଗକୁ ଇଏ ଧନରତ୍ନ ଏତେ ଆଉ ସଂସାର ତା ପ୍ରତି ମୋହ ମଣିଷ ରହିବ ନାହିଁ ବୋଲି। ତେଣୁ ଏବେଠାରୁ ଆମେ ସଜାଗ ରହିବା। ଧର୍ମକୁ ଧର, ଧନର ଆବଶ୍ୟକତା ଅଛି ରଖ, କିନ୍ତୁ ଧର୍ମକୁ ଧରିକି ଚଳ ସଂସାରରେ।